ເຫັນ ເອົາ ເຫັນຄລິບຕະຫຼົກເຂົາເຮັດແບບນີ້ ມາຮອດມາເຖິງຫ້ອງນ້າສາວແລ້ວພີ່ນ້ອງ ນີ້ຂອງຝາກຂອງຕ້ອນເບິ່ງແດ່ ມີຫອຍຂົວຫຼາຍໆເດ້ ທັງນ້ຳ ເພິ່ນຈະມາ ນ້ຳຜັກ ຍັງບໍ່ທັນໄປເຮັດກິນ ມີປາແຫ້ງບ້ານເຮົາເນາະ. ຕອນນີ້ເຖິງໜ້າໝູ່ວາແລ້ວຈ້າ. ມັນແຄບ ມັນແຄບ ເຂົ້າໄປບໍ່ໄດ້ດອກ. ສົ່ງຄົນຢູ່ຈຸດທີສອງ ບໍ່ໄດ້ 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 ບໍ່ສ່ຽງ. ຕອນນີ້ຕອນທ່ຽງຄືນ ຕີ 1 ແລ້ວຈ້າ. ລົງອີກແລ້ວສອງຄົນ. ສົ່ງສອງທີ່. ສຽງລົດ ພີ່ນ້ອງເອີຍ ເມືອງໄທ ຖະໜົນຫົນທາງສວຍງາມ ມາຍາມໃດກໍຕ້ອງຕື່ນເຕັ້ນ ເມື່ອເຫັນຖະໜົນຂອງປະເທດໄທ. ຕີ 1 ຈະຕີ 1 ແລ້ວ ລົດຍັງເຕັມທາງຢູ່. ສະຫຍາມເມືອງຍິ້ມ ເມືອງໄມ່ຫຼັບໄມ່ນອນ. ສະອອນແຕ່ຖະໜົນຫົນທາງເພິ່ນພີ່ນ້ອງ ມາຍາມໃດກໍເຫັນແລ້ວກໍຕື່ນເຕັ້ນ ພໍ່ແມ່ເອີຍ. ນີ້ເພິ່ນກໍລົງແລ້ວ ຕີ 3. ວ້າ ພີ່ນ້ອງ ຢູ່ເມືອງໄທ ຕີ 1 ຕີ 2 ແລ້ວ ຕະຫຼາດຍັງພາກັນຂາຍສະໜັ່ນຫວັ່ນໄຫວ. ປ້າ ເຂົາເພິ່ງເປີດຮ້ານບໍ່ ຫຼືວ່າຈັ່ງໃດບຸ? ຕີ 1 ຕີ 2 ແລ້ວພາກັນຂາຍຂອງຢູ່ ບໍ່ຫຼັບບໍ່ນອນອີ່ຫຼີ. ລົດໜູກໍຈອດຕາກແດດ ລົດຫຼາຍນີ້ເສຍ. ປ້າໂທ້ນະ ລົດເບິດບໍ່ລະວ່າ ເອົາຄ່າວໆພໍວ່າຕິ. ທ່ຽວຫຼາຍຄົນນອນນີ້. ປ້າ ລົດນະ ຫຼາຍອີ່ຫຼີ. ຄ່າຈອດລົດຕ່າງຫາກ ທັງລົດມໍເຕີໄຊ ທັງມໍໄຊ 6 ເດືອນສາມ ທັງລົດໃຫຍ່ ປ້າ ຈອດແບບນີ້ກໍບໍ່ຫາຍເສີຍເນາະ ລົດມໍເຕີໄຊ. ຖ້າຢູ່ຝັ່ງໄທນີ້ ຖ້າຢູ່ຝັ່ງລາວນີ້ບໍ່ເຫຼືອແລ້ວລົດມໍເຕີໄຊ. ຈອດແຊ່ລັອກລໍ້ໄດ້ 500. ຈອດແຊ່ເດ້ ສົມມຸດວ່າມາຫາໝູ່ຫາພວກ. ອໍ ມັນ ປ້າ ສຸດຊອຍເລີຍ ຫ້າມເກີນຊົ່ວໂມງ. ຕ້ອງມີສະຕິກເກີວ່າຕິ. ລົດຫຼາຍ ຈ້າ ຕ້ອງມີສະຕິກເກີ. ເຕັມໆຢູ່. ລົດມໍເຕີໄຊຈອດກໍບໍ່ຫາຍເນາະ ແບບ ໂອ້ຍ ວ່າໄອ້ ແລ້ວວ່າເຂົາຍ່າງຢູ່. ຖ້າຢູ່ຝັ່ງລາວນີ້ບໍ່ເຫຼືອແຫຼະ. ໂອ້ຍ ຂະໜາດຢູ່ໃນບ້ານເຂົາຍັງງັດເອົາ. ໂອ້ຍ ບໍ່ ລປ ເຂົາເກັບ ມັນມີທຸກຈຸດເດ້ ລົດຫຼາຍເລີຍນະ. ນັ່ງ ຕອນນີ້ກະເອົາ ເຫັນ ເອົາ ເຫັນຄລິບຕະຫຼົກເຂົາເຮັດແບບນີ້. ມາຮອດມາເຖິງຫ້ອງນ້າສາວແລ້ວພີ່ນ້ອງ ນີ້ຂອງຝາກຂອງຕ້ອນເບິ່ງແດ່ ມີຫອຍຂົວຫຼາຍໆເດ້ ທັງນ້ຳ ເພິ່ນຈະມາ ນ້ຳຜັກ ຍັງບໍ່ທັນໄປເຮັດກິນ ມີປາແຫ້ງບ້ານເຮົາເນາະ ມີຜັກສະເດົາດ້ວຍນີ້ ຫຼາຍໆ ພີ່ນ້ອງນີ້ ທັງສົ້ມປາ ສົ້ມປາຕອງ ຫຼືວ່າສົ້ມປາກາຍເນາະ ຜັກຊະອົມ ແມ່ນຊະອົມກໍມີພີ່ນ້ອງ. ຂີ້ເຫຼັກ ຜັກຂີ້ເຫຼັກ ແກງໃສ່ໄຂ່ມົດແດງ ໄຂ່ມົດແດງກໍມີເດ້ພີ່ນ້ອງນີ້. ໄຂ່ມົດແດງກໍໄດ້ແຕ່ໄຂ່ປາຍບໍ? ແມ່ນ ມັນມີແຕ່ໄຂ່ລີບນີ້ ຝົນຍັງບໍ່ຕົກເດ້. ນີ້ ມີໝໍ້ໜໍ່ໄມ້ດ້ວຍ ຕ້ອງອຸ່ນ. ໄດ້ກິນແລ້ວບໍ່? ຂະໜົມທຽນດ້ວຍ. ຍັງບໍ່ໄດ້ກິນຈ້ະ. ມີແຕ່ແນວອຸ່ນ ດຽວມາ ດຽວຈັກໜ້ອຍຊິໄປອຸ່ນເສື້ອຕາເຂດ. ແມ່ນ ຍັງບໍ່ມີແນວອຸ່ນ. ນີ້ ໝາກຫຸ່ງບ້ານເຮົາເນາະ ບໍ່ໄດ້ສີດຢົງສີດຢາ ໝາກຫຸ່ງເຫຼືອງມາໃຫ້ນ້າສາວກິນ. ໃຈຫຼາຍໆເດີ ສາວຜູ້ໄທ. ຈ້າ ມີໜໍ່ມົງໜໍ່ໄມ້ນຳນີ້ ແກງໃສ່ຫອຍ ຈາກຫຼານສາວ. ແມ່ນ ຫຼາຍກະ ດອກ ຂອງນ້າສາວອ້ອຍນີ້ ມີທັງມະຂາມປຽກ. ໂອ້ຍ ຫຼາຍຄັກຫຼາຍແນ່. ນີ້ ມີທັງກ້ວຍຈັບລາວ ເສັ້ນລາວ ກ້ວຍຈັບ ກ້ວຍຈັບລາວ ກ້ວຍຈັບ ຊິເວົ້າແນວໃດ? ນັ້ນແຫຼະ ເວົ້າອັນເຂົ້າປຽກເລີຍ ເຂົ້າປຽກລາວ. ຂະໜົມມົກພີ່ນ້ອງ ຂະໜົມມົກ. ຂະໜົມມົກກັນ ຊອງໂພດບັກໃຫຍ່. ນີ້ ອັນນີ້ໝາກພິກປູກເອງຢູ່ສວນພີ່ນ້ອງນີ້ ສາມສີ່ມື້ແລ້ວ ບໍ່ໄດ້ແຫ້ວໄດ້ນີ້ ສອງສາມມື້ແລ້ວ. ໂອ້ຍ ຢູ່ເປັນເດືອນ. ບໍ່ໄດ້ ທຳມະຊາດ ທຳມະຊາດຈ້າ. ເດ້ ຫາກິນໄດ້ໄໝ ສັງຂະຍາ. ໂອ້ຍ ມີສັງຂະຍາດ້ວຍ ແທນ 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 ເບິ່ງແດ່ພີ່ນ້ອງ ນີ້ ມີສັງຂະຍາເຂົ້າກ່ຳດ້ວຍນະ ສາວຜູ້ໄທນັ້ນນະ ຈັ່ງດີແທ້ນີ້ ເຮັດເຂົ້າກ່ຳໃສ່ໝາກພ້າວອ່ອນໆ ເຮືອນຫຼານສາວຄົນສວຍກິນ. ມາ ມາ ມາກິນນຳກັນເດີພີ່ນ້ອງ. ອ້ຳ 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 ອ້າປາກເອົາເດີ FC ເດີ. ຂໍເປັນ ຕອນນີ້ກະນ້າສາວເພິ່ນກະເຮັດອັນນ່າ ເພິ່ນມີ ກັບແກ້ມເນາະ ເພິ່ນມີຂອງມີຝາກມາຝາກມາຕ້ອນຫຼາຍຫຼາຍຢ່າງ. ກັບແກ້ມຈ້າ ພຸ້ນນະ ນີ້ ເປັນກະສອບມາອອກແຊ່ຕູ້ເຢັນແລ້ວ ມີທຸກຢ່າງ. ກຸ້ງຄ່ະ ກຸ້ງ ປາໝຶກ ກຸ້ງຍ່າງ ກຸ້ງອົບ ໝູກໍຍັງບໍ່ໄດ້ອົບ. ນ້າສາວເພິ່ນກໍເຮັດຕ້ອນຫຼານຫຼາຍຢ່າງນະພີ່ນ້ອງນະ. ມາ ມາພີ່ນ້ອງ ມາແວ່ມາຊົມກັນເດີ ມາກິນນຳກັນນີ້ ຫຼານສາວຄົນສວຍ ສາວຜູ້ໄທ Channel. ສະຫວັດດີໜຶ່ງຄົນ ສະຫວັດດີ 1000 ຄົນບໍ? ແມ່ນ ມາເດີ ມາກິນກຸ້ງນຳກັນນີ້ ນ້າສາວ ກຸ້ງ ນ້າສາວຄົນສວຍເພິ່ນທຳອາຫານ ທະເລ ທະເລ ແບບ ຕ້ອນຮັບ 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 ຕ້ອນຮັບຈັບໂຈກ. ອັນນີ້ນະເພິ່ນກິນຊິໝົດແລ້ວ. ມາກິນນຳກັນເດີ ອັນນີ້ FC ເດີ ຄໍເປັດ ແລ້ວກໍປີກເປັດ ອັນຈິ້ມນ້ຳແຈ່ວຊີຟູດ. ມາເມືອງໄທຄັ້ງໃດກໍຕ້ອງໄດ້ກິນອາຫານທະເລ ຂອງແຊບ ຂອງແຊບຂອງນົວ. ສະບາຍດີ 2000 ຄົນ. ສະບາຍດີພີ່ນ້ອງ ມື້ນີ້ຫຼານສາວມາຢ້ຽມມາຢາມເດີ ເພິ່ນເອົາຂອງຝາກມາຝາກມາຕ້ອນພຸ້ນນະ. ແມ່ນ ເອົາອອກແລ້ວເປັນກະສອບພຸ້ນໄດ໋ ແຕ່ວ່າ ໂອ້ຍ ອັນນີ້ຈະຍົກບໍ່ໄຫວ ມີທັງໝາກຫອຍ ມີສຳມະປີທຸກຢ່າງ ໂອ້ຍ ຫຼາຍ. ມີແຕ່ແນວແຊບໆ. ໝາກຫຸ່ງສຸກກໍມີ ເອົາມາຈາກບ້ານພຸ້ນເດີນີ້ ເອົາມາຈາກ ສປປ ເລີຍນີ້ນະ ໝາກຫຸ່ງສຸກຂອງແທ້ ຫຼາຍຢ່າງຫຼາຍແນວ ຂອງໄຮ້ສານພິດ ຂອງທຳມະຊາດ ຂອງທຳມະຊາດບ້ານ. ກິນ ກິນ ນີ້ແມ່ນ ແມ່ນກັບເຂົ້າປຸ້ນ ປາໝຶກອົບ ກຸ້ງອົບ ນ້ຳຈິ້ມຊີຟູດ ຍ່າງເອົາ ເພາະວ່າ ເປັດພະໂລ້ ຍ່າງເອົາ. ມາ ມາພີ່ນ້ອງ ມາເດີພີ່ນ້ອງເດີ. ກິນແບບບ້ານໆນີ້ແຫຼະເນາະ ຊີວິດຄົນໃຊ້ແຮງງານ. ແມ່ນ ຊີວິດຄົນໃຊ້ແຮງງານ. ເຊົ້າມາແຕ່ບ້ານ ເອົາຂອງມາຝາກ ເພິ່ນໄລຟ໌ສົດ. ນ້າສາວກໍເປັນຄຣີເອເຕີເນາະ ຄຣີເອເຕີມືໃໝ່. ຝາກຕິດຕາມຮັບຊົມດ້ວຍນະຈ້າ ທາງ ຝາກຕິດຕາມແດ່ເດີ ຊ່ອງນ້ອຍໆ ໃນອ້ອມອົກອ້ອມໃຈພີ່ນ້ອງແດ່ເດີ. ຊື່ເຟສຈັ່ງໃດ? ໄຊຍະຫຼວງຈ້າ ຊື່ເຟສຈ້າ. ເປີດ ໝູນ ໄຊຍະຫຼວງ ເປີດໝູນມືອາຊີບ ສ້າງລາຍໄດ້ຈາກເນື້ອຫາຂອງເຟສບຸກ. ແມ່ນ ຝາກເປັນກຳລັງໃຈໃຫ້ນ້າສາວ ສາວຜູ້ໄທແດ່ເດີ. ຈະເຫັນກະບໍ່ເລື່ອນຜ່ານເນາະ ກົດໄລກົດແຊ ດູຄລິບໃຫ້ຈົບ. ເພິ່ນກໍເປັນຄຣີເອເຕີ ໄດ້ຈັກເດືອນລະເປັນຄຣີເອເຕີຮະ? ເດືອນກັບ 18 ວັນ ເດືອນກັບ 18 ມື້. ອໍ ໄດ້ 1 ເດືອນກັບ 18 ວັນ. ຝາກຕິດຕາມແດ່ເດີ ຫາກະໄດ້ ຕິດຕາມຫຼາຍລະບໍ່? ຕິດຕາມຫາກະໄດ້ 4700 ເກືອບ 4800. ຈັກພັນ? ໂອ້ ເກັ່ງເດ້ລະ 4700 ຈົນຊິຮອດ 5000 ເລີຍ. ດຽວກໍຮອດໝື່ນ. ສູ້ໆ ເຫຼືອອີກ ຝາກຕິດຕາມແດ່ເດີ. ເຫຼືອອີກ 6000 ເນາະ ບໍ່ຮອດ 6000 5000 ກວ່າ. ບາງຄົນນະ ຖ້າຄລິບແຕກແສນແຕກລ້ານນະ ອັນຄລິບໄດ້ປັງໆ ຈັກສອງຄລິບນີ້ກໍມີຮອດປະມານ 5000 ປະມານ 6-7,000 ກັນຜ່ານແລ້ວ ຜ່ານການສ້າງລາຍໄດ້ແລ້ວ. ຖ້າຄລິບ ມາດູມາຊົມຄລິບແດ່ເດີ ຝາກແດ່ເດີ. ຝາກແດ່ເດີຈ້າ ຝາກໃນອ້ອມອົກອ້ອມໃຈແດ່ເດີພີ່ນ້ອງ ເບິ່ງຫຼາຍໆກໍຜ່ານ ຝາກແດ່ເດີພີ່ນ້ອງເດີ ນີ້ຕ້ອນຮັບຫຼານສາວ ແມ່ນນີ້ ແມ່ ເບິ່ງ ຖ່າຍຮູບງາມໆກ່ອນ ໜຶ່ງ ສອງ ສວຍ ສວຍຫາຍໄປໝົດ ຂອບຄຸນຈ້າ ຂອບຄຸນນ້າສາວຄົນສວຍ ມາ ມາກິນນຳກັນ.